ກິນສົ້ມຕຳນຳ. ກິນກັບໝາກໄມ້ ສົ້ມຕຳ ເພິ່ນກໍຈະວ່າກິນກັບໝາກນີ້ແຊບ. ບໍ່ໄດ້ກິນມາຫຼາຍມື້. ຫິວສົ້ມຕຳແຮງບໍ່? ກິນກັບໝາກ. ມັນກໍຈະກວດກິນແຊບ. ເອົາດິບໄມ້ ກິນດິບກໍໄດ້ເນາະ ເນາະ. ດອກມັນນະແຊບ ດອກມັນມາກັບປົ່ນກັບແຈ່ວ.